करती हूँ। तमें धर हेलो सांग मैंने आज आमर ना गोटे छोट पोखरीटे से माछ धरा हो माने पंकर सब युगुड़ाक काढ़ुं पानी बोहिले माछ धरा ताकू देखिकी ना मोर पिला बेल कथा भारी मन पड़ा। एमिति माछ धरा ना प्राय 10 वर्ष पर मु देखुची आ बहुत भी मत भल लगे माछ देखिया पाई केते किए माछ धरिबारे खुशी था आ किए माछ खाइबारे खुशी। मु माछ धरा देखिबा पाई पूरा पागल हो जाए जानिचंती। माछ धरा टाइम बसिले मो भोक भी पूरा भूली जाए सेठी बसिले। बो डाकुथिबो एते बेड़ हेलाणी आसे खाइबाकू मु कहथिबी रह आउ टिके जाऊ परे जीबी खाइबी। आउ जानिଛ एमिति बहुत खुशी लगुला देखिबा पे पिला दिन कथा सब आखि आगरे नाची जाउथला कुआडे हजिगला सबू आउ केते खोजिले भी मिलबनी। पिला दिने आमे सांग पिला पोखरी तोटारे माछ धरा देखिबार जो मजा पूरा नियारा। से माने माछ धरुथिबे आमे ऊपरे थाई कहथिबु तम पछरे गोटे माछ सेई बोली बड़ पार्टी करे डाकुथिबु पुणी से माछटे को जेते बेले धरी ऊपर को पकेबे जानिछ आउ कि खुशी कहले न सरे। धरिबो तो फड़ देले देखे ना ये एठी थू ना एठी की हां थूनु पहला अच्छी डेई पड़ काणी थिले सेठी रे बड़ सुसीबा हेठी सेठी हां अच्छी जे सेठी रे बड़ट अछि हां पानीटा साड़े गड़ी जाऊ पुणी हे गला माने पुणी बोई दऊ आड़े धरू था एइतर नो को कतन पाइबने हर सुनो केजे पाइबो किलो एइतर स्पीड से काट दो माछ से जानी माछ धरा समति आसीबनी ना समति आसीबनी से जानी करियो तेबे को जगह से एइतर काट दो चिपिकी सब सब बाछी चिपी चापी सब हम छाड़ी के आसिया बोही किरी देखे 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 काई की काई तू धरुनु नाही तो पकुनु ए बहु पुरु पकेबु आय ये गो बनिसिरे फोपाड़ छै दी ना फोपाड़ छ कना ए बहु ऊपर को पकना जे से तळु को एडी पकेले बरा धर दउ ये अनिला हमें मुंह गल का देई दे पंक का दे कर देते माछ तीनटा धरी ए मुंह टे जानकीटा पाल रे ऊपर को ले जा ऊपर को आ जा के मारी बुबा की मो ऊपर जा से तळु आ भीतर आडा भीतर ए मालो जो धरत ठीक कायदा माछ धरा कायदा हाँ सी केंती जानी दी ना बापू फोबाड़ फोबाड़ अन्ना भाई सी सब आम हैं
ନାତିଟା ହଇରାଣ ହଉତି ବୋଲି ମା ପଶିଛନ୍ତି ଦେଖିପାରିଲିନି ଦୁଃଖ ନାତିର ବାକି ସେ ବ୍ୟାଙ୍କ ଯିବେ। ଆଉ ସେ ଧରିଆ ଜାଣିଛି ଇ ବାଦଲ ଯେତେବେଳେ ବସିଲେ କିଛି ନାହିଁ ଇଏ ନା ସାଙ୍ଗେ ସାଙ୍ଗେ ପଶୁ ପଶୁ କିଛି ଧରି ପକେଇଲାନ୍ତି। ହଁ ପରା ଲେ ନା ନା ସେଠି ସେ ଅଛି ଧଇଲେ କଣ ଆଣ ବଢିଆ ଘରେ କାଇଦା ଜାଣିଛି ନା କାଇଦା ଜାଣିଛି ନା ଆରେ ବାଦଲ ଟ୍ରେନିଂ ନିଅ ମାଷ୍ଟର ଏପଟେ ତମେ ଖାଲି ଅନାଅ ଟିକେ। ହଁ ଗୁରୁମା ଏପଟେ ଟିକେ ମାଛ ଧରା ଶିଖେଇ ଦିଅ ନାତିକି। ନାତି ଆମର ପଙ୍କରେ ସାଡୁ ପାଡୁ ହେଇଗଲାନ୍ତି ଖାଲି କଉ ନଟାକୁ ଆଡେଇ ଆଡେଇ ଗୋଟେ ଦଣ୍ଡ ମାରି ପଇଲା ଯେ କାଲୁ ହେଲେ ମୁଁ କହିଲି ପଳେଇ ଆସ ଭାଇ ଆମ ମାଛ ଦରକାର ନାହିଁ। ମାଗୁର ପୁଣି କହିଲା ଏ ଗାତରେ ହାତ ପୁରାନି ହାଲୋ ବୋଉଲ ସେ ବୋଉ ବାଦଲ ପଳେଇ ଆଇଲେ ପୁରା ତାଙ୍କଠୁ ଦୂରରେ ସିଏ ଗାତରେ ହାତ ପୁରେଇକି ନିଆଁ ଲଗା ବୁଡା ଅଛି କଣ ନିଆଁ ଲଗା ବୁଡା ଅଛି ଭଗବାନ ବାଦଲ ଭୟ ଉପରକୁ ଉଠିଲେ ସେ ତାଙ୍କ ପଛଆଡେ ତାଙ୍କ ଗୋଡ ପଛଆଡେ ଗୋଟେ ଥିଲା କେଜିଏ ଲୁଣ ଆଣ ପଇସା ଭାଗ କରିକି ଆଉ ଲୁଣ କିଲୋ କେତେ ଅଣ୍ଡା ଗୋଟେ ପୁରେଇଛି ଗାତ ଭିତରେ କଞ୍ଚା ଅଣ୍ଡା ଆମ ସେପଟେ ବାଇରେ ଗୋଟେ ଗାତ ଯାଇକି ତାଦେହରେ ପାଣି ପୁରେଇକି ଅଣ୍ଡା ଗୋଟେ ଥଣ୍ଡା ବୋତଲ କିଣିଛି ଯାଇକି ଥମ୍ସ ଗୋଟେ ଲୁଣ ଗୋଟେ 5 ଟଙ୍କିଆ ପ୍ୟାକେଟ ପୁରେଇକି କିଛି ବାହାରିବନି। ଭଲ କରୁଛ ଭଗବାନ ଅଣ୍ଡା ଟା ହେଲେ ଖାଇ ଦେଇଥାନ୍ତ ସେ ଫୋନରୁ ଦେଖି ଟିକେ ଏ ବୁଦ୍ଧି ପ୍ରବଳା ଏ ବେଲ୍ଟ ଗୋଟେ କାଢିଲାନ୍ତି ନାତି ପାଇଁକା ଆଉ ଗୋଟେ ବାଦଲ ବାଦଲ ଯାଅ ଯାଅ ଉଡି ଯାଅ ହାତରେ ଧରିବେନି ବାଦଲ ଭାରି ଇଏ ନୁହଁ ସେ ବଡଟା ଅଛି ସିଆଡିକି ଇଆଡେ ଚିପି ଚିପି ଯାଅ ସେଇଠି ବା ସେଇଠି ଅଛି ସେ ହାତ ମାରୁନ୍ତି ଯୋଉଠି ସେଇଠି ଅଛି ନା ଧରିବେ ଧର ଧର ଏଲେ ଭାଇ ସେଇଟା କୁଆଡେ ଗଲା ସେଇଟା ଅଛି ନା ଗୋଟିଏ ଆଡେ ଯେମିତି ଧରି ଯାଉନ୍ତି ଏ ଏଠି ରହିଲି ଏଠି ଗୁରୁ ଗୁରୁ ଦାଦା ଏଇଟା କଣଟେ ନାଇଁ ଲୋ ରୁଟି କାଟି ଦେଖା ଭାଇ ଧଇଲେ ପୁଣି ଆଉ ଗୋଟେ କ'ଣ କୋଉଟେ ଫୋପଡ଼ା ଆଣ ଆଣ
ବାଇକ ପଳେଇ ସେଇଠି ବାତରେ ଯେତେବେଳେ ଫସ୍କେ ଆସିବ ନା ନାଇଁ ଫର୍ସା ଗୋଟେ ଗାତରେ ସିନା ସେପଟେ କେତେ ମାଗୁର ବସିବ କହିଲା ଭାଇଆ ଜୟ କଳା ମୋର ପଡିଯିବ ପୁଣି ଫଟୋ ଫଟୋ ହେଇଛି ଏନେ ଭିତରକୁ ଯାଇଥିବ କେତେ ବାଟ ସେ ଯାଇଥିବ ମୁହଁରେ ବାଲ୍ଟି ଦିଆଯାଇଛି ଯେତେବେଳେ ଆସିବ ବାଲ୍ଟିରେ ବସିବ ହେଇଛି ରେ କଣଟେ ଜବର ହେଲା କେଡେ ବଡ ସେ ଭଲ ଜାଗାରେ ରହିଥାନ୍ତା ଖସିକି ଠିକ କାଇଦା ଜାଣିତି ଗାତ ଉପରେ ଏ କେଳା ଏ ବଡ କେଳା ହେଇଥିଲେ ଭଲ ହେଇଥାନ୍ତା ମାଟିଆ କେଳା ଏ ବାପ ହାତ ପୁରେଇକି ଆ ତୁ ଆରିଆ ମାଟିଆ ଠାକୁ ଠା ଡୋବ ମାରି ଏଠି ମାଟିଆ ହେଲା ପୁରୁଣା ସାଇଜର କଟା ବାପ ଏଉଡ ଫାକୁ ଫାକୁ ରହୁଥିଲା ନା ନା ଏଇଟା ନଥିବ ସେଇଟା ଅଛି ଗୋଟେ ସେଇଟା ଗାତରେ ଥିଲା ପୁଣି ଆଉ ଗୋଟେ ଅଛି ଥିବେ ସାଙ୍ଗ ହେଇକି ସେ ଗୋଟେ ରହିବେ ଗାତରେ ରହିବେ ସେ ଗାତରେ ଆଉ ଅଛନ୍ତି ଆଉ ରହିଥିବେ ନା ଯେତେ ବାଟ ଯାଇଥିବେ ସେତେ ବାଟ କହିଥିବେ ସେ ବଞ୍ଚିବେ ସେଇଥିରେ ରହିବେ ସେ ଘର କରିକି ରହିବ ତମେ ତ ମୁଁ କଣ କହିଲ ମଝି ପିଟିକି ଧରିକି ମୁଁ ଏମିତି ଘର ଛାଡିକିରି ମୁଁ କାହିଁକି ଯିବି କୋଉ ଘରକୁ ଧଣ୍ଡ କେମିତି ପଙ୍କ ଭିତରେ ପଇଛି ସେ ତ ପଳେଇବା କଥା ତେବେ ସବୁ ମାଛ ସେଠି ଧରା ହେଇଛନ୍ତି ମାନେ କେତେଟା ରତା ମାଗୁର ଆଉ କେତେ ମାଛ